Thank you.
ไม่เมสิยิ้มเลยจะกันสิอบวนสังอัตวีจิ้มมองนี้กูยังมัวเนี่ยอัตโตไล่เมสิยิ้มเลยမြုံလိုက်တဲ့ခီးခီးရဲ့အတော်လိုက်မဲ့အစင်းရှင်မလေးလက်ခတ်တန်လက်ခတ်တန်မာလီလက်ခတ်တန်လက်ခတ်တန်